ได้เวจิลาวิสุเอนซีโอ้บลูวิตามินซีมินเนอร์ซีปูบิโอลูอัลลาเล่บิโรไอลูอัลเดวิตามินซีโอ้ชาบอนอพิสวะนี่เนโอ้โอ้ตาลูยาลามิวริโอชิลาซีไอราลีเล่เปียวปีบางเช่นแต่จริงๆสารนี่เด็ดด้วย so วิตามินซีเนมก้าวเอาตัวอ่ะดี macro nutrients บริสุทธิ์โปรตีนคาร์โบไฮเดรตfats เปียง multivitamin C ลูเร่แล้ว mineral C ลูเร่ป่ะเนาะแล้วช่วยเลย supplement C ลูลาได้โอเคป่ะลูลาได้တော့แต่ជីลายตูปูลูลาดาတော့เสียดูတွေ့จังว่าเยอะทั่วไปเนาะเสียรูปประมาณลูမျိုးมาวิตามินเสียก็วิตามิน D เน้อน่ะเยอะเลยอ๋อโอเคเนาะวิตามิน D deficient ป่ะแล้วกระบามาก็တော့30อย่างนูลောက်ก็วิตามิน D C เน้อจ้ะเลยลูสูရှိတယ်เสียรูปประมาณมีมาတော့เสียรูปเลลาท่าได้ paper C เลยရှိပါတယ်ရှိတော့ဗီတာမင် D ဓာတ်ကနေတယ်အဲ့တော့ဖြစ်နိုင်တော့ဗီတာမင် D ကိုဆရာတို့ကဖြည့်ဆွတ်ပြီးတော့တောက်တင်တယ်ပေါ့နော်အဲ့တော့ဗီတာမင် D ကိုဆရာတို့ဖြည့်ဆွတ်ဖို့လိုတယ်နောက်ကယ်လ်ဆီယမ်ပေါ့နော်ကယ်လ်ဆီယမ်ကဆရာတို့ဒီတောင်စင်သွားအသက်ပေါ်တော့မူတည်တာပေါ့လေအမ80ကျော်ရင်ကတော့ယောက်ျားမင်းမမီလီပေါ့နော်တောင်စင်200မီလီဂရမ်ဆရာတို့တောက်တင်တယ်တောက်တင်တော့ဒီမာတီဗီတာမင်စားတော့ဆရာတို့ကဟိုကျန်တဲ့ဗီတာမင် B တို့ B1 တို့ E တို့ပေါ့နော်ဒါတွေကတော့အများကြီးပိုလိုတယ်တော့မရှိပါဘူးအဲ့တချို့ကြတော့လေဗီတာမင် E ကိုဒီပေါ့နော်တခြား protective ပေါ့နော် therapeutic dose တွေနဲ့တချို့ယောဂါတွေမှာသုံးကြတာတော့ရှိကြတာပေါ့လေဒါပေမဲ့ဆရာတို့ဒီနေ့ပြောတာကတော့ဒီ daily allowance ပေါ့ daily requirements ပေါ့တော့ multivitamin C ကတောက်တင်ပါတယ်နော် multivitamin C ကတော့ဘာလို့လဲစားတဲ့အစာနည်းလာတော့ဒီစောစောပြောတယ် selenium zinc စောစောဒီအကုန်လုံးက magnesium အကုန်လုံးကဒီနေ့စဉ်စားတော့တဲ့အစာတွေကဟိုလွယ်လွယ်ကူကူမရနိုင်ဘူးပြည့်ပြည့်စုံစုံမရနိုင်မရတော့ဗီတာမင် supplement တွေတောက်တင်တယ်အဲ့ဒါအပြင်ဆရာတို့ဗီတာမင် D ပေါ့လေဖြစ်နိုင်တော့တိုင်းမှာတော့ဗီတာမင် D ကတက်ကြီးတော့အပြင်မထွက်တာလည်းပါနေအောင်လို့ပါလို့လည်းနေတာအစားတောက်ကလည်းဆရာတို့လူမျိုးကိုယ်နိုင်ကဒီ no no တဲ့ပစ္စည်းကိုစားတောက်တာနေတာအဲ့တော့ဗီတာမင် D supplement လို့ဖို့လိုပါတယ်နော် calcium supplement လို့ဖို့လိုပါတယ်နော်တချို့အခုကတော့ပိုတည်တာတော့ covid မှာပေါ့လေ covid မှာဗီတာမင် D ကတော်တော်ဟိုတော်တော်လေးတွင်းတွင်းကြဲကြဲပြောလာကြတယ်အော်ဆရာတို့အကြံပြုတာတော့ဒီဗီတာမင် D ကသူသဖြင့်တက်ကြီးပုံကိုယ်တွေမှာเนาะတရားရီရော supplement လုပ်ရင်ကောင်းပါတယ်တခုတော့ရှိတာတော့ဗီတာမင် D ကသိပ်ပြီးတော့ mega dose တွေ high dose တွေသုံးတဲ့အခါမျိုးဆိုရင်တော့ဆရာတို့ဟိုဒီ fat soluble vitamin ဖြစ်တဲ့အတွက်ခန္ဓာကိုယ်မှာကြာကြီးနေတာပေါ့เนาะတကယ်တော့ toxic symptoms တွေရနိုင်ပါတယ်ဒါလေးကိုတော့ဆရာတို့သတိထားအောင်Cfam, caring for well-being.